ႁႄႇလူဝ်ႇ မႂ်ႇသုင်ၵူႈၵေႃႉၼေႃႈ။ ဝၼ်းမိူဝ်ႈၼႆႉၼႆႉ ၶႃႈၸၢႆးလႅင်း တေၶိုၼ်းမႃးလၢတ်ႈလႄႇပၼ်ၵႂႃႇ ဢၼ်ပဵၼ် ၵၢမ်ႇသမ်ႉမႄးၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပေႃးဝႃႈ ဢူၺ်းၵေႃႉပီႈၼွင်ႉၶဝ် ၶႂ်ႈပဵၼ်ၵူၼ်းၵၢမ်ႇလီၶႃႈၼႃႇ ဢၼ်ၼႆႉၵေႃႈ တေပဵၼ်ပီႈႁွမ်လူၼ်းၼႆႉၶႃႈၼေႃႈ။ ၸိူဝ်းတီႈဢၼ်ဝႃႈ ယၢမ်ႈႁူႉၸၵ်းၼႆႉၶႃႈၼႃႇ ဢၼ်ၼႆႉၵေႃႈ တေပဵၼ်ပီႈႁွမ်လူၼ်း ဢၼ်ယၢမ်ႈလဵၼ်ႈၸိူင်းလႂ်တႆးၵေႃႉလီၶဝ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၶဝ်တေႁဵတ်းဝႆႉ ၵၢမ်ႇသမ်ႉမႄးၼႆႉၶႃႈၼေႃႈ။ တေပဵၼ် ဢၢႆႇၾူၼ်းၶႃႈၼႃႇ ဢၢႆႇၾူၼ်း 15 ၼႆႉၶႃႈၼႃႇ။ ဢူဝ်ႇၶေႇ ၽႂ်တီႈဝႃႈ ၶႂ်ႈလႆႈ ဢၢႆႇၾူၼ်း ၶႂ်ႈပဵၼ်ၽူႈၵၢမ်ႇလီၼႆၵေႃႈ ၶဝ်ႈၵႂႃႇတၵ်ႉၸူးၵႂႃႇတီႈ ဢၼ်ၼႆႉၶႃႈၼေႃႈ။ ၼႆႉတေပဵၼ် တိၵ်ႉတွၵ်ႉ ပီႈၶဝ်ၶႃႈၼေႃႈ ပီႈႁွမ်လူၼ်းၶႃႈၼႃႇ။ ဢူဝ်ႇၶေႇ တၵ်ႉၶဝ်ႈၵႂႃႇလႂ် တိၵ်ႉတွၵ်ႉ ပီႈၶဝ်ၼႆႉၶႃႈၼေႃႈ။ ဢၼ်ၼႆႉ ၶႃႈတေတၵ်ႉၵႂႃႇ ဝႂ်ၵိုတ်းထႅင်ႈလၢႆဝႂ်ၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ဝႂ်ၵၢမ်ႇသမ်ႉမႄး တွၼ်ႈတႃႇ ႁဝ်းၶႃႈတေလႆႈ ဢၢႆႇၾူၼ်းၶႃႈၼေႃႈ။ ဢၼ်ၼႆႉၵေႃႈ ၼိုင်ႈဝႂ်ၼႆႉ တေတူၵ်းယူႇ ငိုၼ်းထႆးၵေႃႈ 95 ဝၢတ်ႇၶႃႈၼႃႇ။ 95 ဝၢတ်ႇ ငိုၼ်းထႆးၶႃႈ သမ်ႉတေဢဝ်ဝႆႉသွင်ဝႂ်ၼႆႉၶႃႈၼႃႇ။ ဢူဝ်ႇၶေႇၶႃႈၼႃႇ။ ၼႆႉၶႃႈၼႃႇ ႁဝ်းၵေႃႈ သူင်ႇမၢႆၾူၼ်းႁဝ်းဢေႃႈ သူင်ႇတီႈယူႇႁဝ်းဢေႃႈ လၢတ်ႈၵႂႃႇၸိူင်ႉၼႆၶႃႈ။ ယဝ်ႉၵေႃႈ ဢူၼ်းပၼ်ငိုၼ်းၶႃႈၼႃႇ ဢူၼ်းပၼ်ငိုၼ်း တိၵ်ႉတွၵ်ႉ ပီႈၶဝ်ၶႃႈၼႃႇ။ ပီႈၶဝ်တေသူင်ႇမၢႆပၼ်းသီးမႃးၶႃႈၼႃႇ။ ဢူဝ်ႇၶေႇၶႃႈၼႃႇ။ ၸိူင်ႉၼႆၶႃႈၼႃႇ။ ၼႆႉၵေႃႈတေပဵၼ် ၵႂႃႇၽူႈၵၢမ်ႇလီၼႃႇၶႃႈၼေႃႈ။ ဢူဝ်ႇၶေႇၶႃႈၼႃႇ။ ယိၼ်းၸူမ်းၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵၢမ်ႇလီၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉပီႈၼွင်ႉၶဝ် သူၼ်ၸႂ်ၼႆၵေႃႈ တၵ်ႉၸူးပီႈႁွမ်လူၼ်းၵွၼ်ႇလႆႈၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၵေႃႈ ဝႂ်ၵၢမ်ႇသမ်ႉမႄးၵေႃႈ မၼ်းတေပႆႇမူတ်းၼႆၶႃႈၼႃႇ။ ဢူဝ်ႇၶေႇ သင်ၸိူဝ်ႉဝႃႈ သူၼ်ၸႂ်ၼႆ တၵ်ႉၸူးပီႈၶဝ်လႆႈၶႃႈၼေႃႈ။ ၼႆႉၵေႃႈ ၶႃႈၵေႃႈ မႃးပၼ်တၢင်းႁၼ်ထိုင် ႁႂ်ႈပဵၼ်ၽူႈၵၢမ်ႇလီၸွမ်းၵၼ်ၼႃႇၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉပီႈၼွင်ႉၶဝ် ၶႂ်ႈလႆႈ ဢၢႆႇၾူၼ်းၶႃႈၼေႃႈ ဢၢႆႇၾူၼ်း 15 ၼႆၶႃႈၼႃႇ။ ဢူဝ်ႇၶေႇ သင်ၸိူဝ်ႉဝႃႈ ၶႂ်ႈလႆႈ ဢၢႆႇၾူၼ်း 15 ၶႃႈၼေႃႈ ၶႅမ်ႉၶႃႈၼေႃႈ။ ဢူဝ်ႇၶေႇ ထူပ်းၵၼ်ထႅင်ႈဝီႇတီႇဢူဝ်ႇၶႃႈၼႃႇ မႃးၶႃႈၼႃႇ။ မႂ်ႇသုင်ၶႃႈ ႁႂ်ႈပဵၼ်ၽူႈၵၢမ်ႇလီၶႃႈၼေႃႈ။